ବାପିରାଜ ଗାଧବାର୍ ଲାଗି ଆମର୍ ବାବୁ ବାପିରାଜ ସଜଉଛେ। ଥଣ୍ଡା ଥଣ୍ଡା କୁଲ୍ କୁଲ୍ ପାଏନ୍ ବଲି ବଲି ଇଟା ଯାଉଛେ ଭିତରକେ। ହଁ, ଏବେ କେନ୍ତା ଯାଉଛେ କି? ଇ ଯାଉଛେ ଯେନ୍ତା ଗାଧବା କାଣା? ଗାଧବା କାଣା? ଇ ଯେନ୍ତା ଯାଉଛେ ଗାଧବା କାଣା? ହେଁ? ହଁ। ପୁରା ଆଗକେ ପଲେଇ ଯିବା ହେଟା। ପୁରା ଆଗକେ ପଲେଇ ଯିବା, ସେଠାନକେ ଡୁବକି ମାରବା। ଆଗକେ ଯିବା, ଯା, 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 ଆଗକେ ଯା, ଆଗକେ ଯା, ଆଗକେ ଯା, ହେନେ ପାଏନ୍ କମ୍ ଅଛେ। ଆର୍ ଟିକେ ପଲେଇ ଯା, ଆର୍ ଟିକେ ପଲେଇ ଯା, ପଲେଇ ଯା, ଦୌଡ଼ିକରି, ଦୌଡ଼ିକରି ପଲେଇ ଯା, ଦୌଡ଼ିକରି ପଲେଇ ଯା। ଯା, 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 ସେନ୍ତା ନାଇଁ ଚଲେ। ହଁ। ଏଛେନ୍ ପୁରା ଡୁବକି ମାରବା। ଇଟା ଜୋରର୍ ପାଏନ୍ କେଭେ ନି ଗାଧେଇ। ହଁ, ଇଟା ମନ୍ତ୍ର ପଢ଼ଲା ଲାଗୁଛେ, ଇଟା ମନ୍ତ୍ର ପଢ଼ଲା, ମନ୍ତ୍ର। ହଁ, ମାରଲା ଡୁବକି। ଡୁବକି ମାରିକରି ଆର୍ ପଲେଇ ଆଇଲା ଇଟା। ଇଟା କୁଲ୍ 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 ହେଇଯିବ ବୋଇଲେ ପୁରା ଥୁରଥୁରେ କରି ପଲେଇ ଆଇଲା। ଏଛେନ୍ ସାବୁନ୍ ମାଖବା କି ନି ମାଖବା ଟିକେ ଦେଖମା। ସାବୁନ୍ ଆକ୍ଚୁଆଲି ମାଖବା କି ନି ମାଖେ ଯେ ଟିକେ ଟ୍ରାଏଲ୍ କର୍ମା ଏବେ ଆମେ। ଥଣ୍ଡାରେ ମାଡ଼େ ହସି ଦଉଛେ, ହେଲେ ତାକେ କେନ୍ତା ଲାଗୁଥିବା ସେ ଜାନିଛେ। ହଁ, ସାବୁନ୍ ବାହାରଲା, ସାବୁନ୍। ଇଟା ସାବୁନ୍ ମାଖବା ଇଟା। ସାବୁନ୍ ବରବର ହେଇକରି ମାଖୁଛେ ରେ, ଇଟା ଫଟାଫଟ ମାଖୁଛେ ନା। ହଁ। ଥଣ୍ଡା ତ ଯାହା କରୁ ତାକେ। ଥଣ୍ଡା ଯାହା କରୁ ସେ ପୁରା। କରୁଛେ। ତାର ଠୁଣି ପିଟି ହେଇଯାଉଛେ। ଦାଁତକେ ଦାଁତ ପିଟି ହେଇଯାଉଛେ। ହଁ। ମାଖିଦେ, ମାଖିଦେ ଫଟାଫଟ। ଏବେ ଗାଧି ଦେ ଫେର୍ ଘାଏ। ମୁଇଁ ହେନ୍ତା ବୋଲଛେଁ ଯେ ସେ ଦର୍ଖଣିଆ ସାବୁନ୍ ମାଖିକିରି ନାଇଁ କେଁ ଗାଧି ଦେବା ବୋଲେ ଲାଗୁଛେ ଫେର୍ ଘାଏ। ଥଣ୍ଡା ତ ଲାଗୁଛେ ସତ୍ କଥା। ଏଇଟା ଜୋରର୍ ପାଏନ୍ ହେ। ଜୋର ଗୋଟେ ଗୋଟେ ଖାଲ୍ ନାଇଁ ଥିସି କେଁ? ସେ ଖାଲ୍ ଏଟା, ଜୋରର୍ ଖାଲ୍ ହେ। ଚଲଲା, ଚଲଲା, ଫେର୍ ଘାଏ ଚଲଲା, ଚଲଲା, ଚଲଲା। ହଁ। ହଁ। ଫଟାଫଟ, ଫଟାଫଟ, ଆର୍ ଦି ମାରିଦେ, ଆର୍ ଟିକେ ମାରିଦେ, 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 ଆର୍ ଟିକେ ମାରିଦେ, ସଫା ନି ହୁଏ ନହେଲେ, ସାବୁନ୍ ସଫା ନି ହୁଏ। ସାବୁନ୍ ସଫା ନି ହୁଏ, ପୁରା। Very good. Cool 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 ହେଇକରି ପଲେଇ ଆଇଲା। ହଁ, ପୁରା ରୋଡ ଭଲିଆ ହେଇଛେ ଆର୍ କାଣା। ରାସ୍ତା ହେଇଛେ। ଏଟା ଗାଧେଇକରି ପୁରା ପଲେଇ ଆଇଲା ଏଟା।